ཨ་ཀ་ཤ་ཝ་ནི་ལེ་ཨིན། ཀ་ས་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། ལེ་འདེམས་སྐོས་དཔོན་པོ་ཆེན་མོ་སན་ཏོཤ་སུག་དེ་བའི་EAVM་ཝར་ཧའུ་སི་ཀ་ཡོད་མཁན་EVM་VVPAT་འདེམས་སྐོས་ནང་བཀོལ་ཅེས་དང་འབྲེལ་ཏེ་གསུང་གྲོས་མཛད་དེ་ནོག། ཚོགས་པའི་ནང་ང་VVPAT་བདམས་ཅེས་དང་མཉམ་པོ་བེ་ལེཊ་ཡུ་ནིཊ་ཀོན་ཊྲོལ་ཡུ་ནིཊ་དང་VVPAT་སོ་སོ་གུན་བདམས་མཛད་དེ་ནོག། ཨི་དུས་EVM་མེ་ནེཇ་མེནཊ་ནི་ཁག་ཁུར་པ་དཔོན་པོ་མོ་ཧམ་མད་ཨ་ཡུབ་བི་ཤད་ད་མཛད་ཅེས་ལ་ཀོན་ཊྲོལ་ཡུ་ནིཊ་726་བེ་ལེཊ་ཡུ་ནིཊ་908་དང་VVPAT་513་ལེ་ནང་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཁོང་ངི་ལ་སིར་དང་པོ་བོ་first level of checking ཨིན་ནོག། ཡང་འདེམས་སྐོས་ཕི་ཡ་བཀོལ་ཐུབ་པ་ཡོང་དགོས་ཏེ་ནོག་མོལ་ཏེ་ཤད་ད་མཛད་དེ་ནོག། རེན་ཌམ་ནའི་ཟེ་ཤན་དང་པོའི་ནང་ང་འདེམས་སྐོས་གཙོ་གནས་298་དེ་ཕི་ཡ་འཕྲུལ་འཁོར་གུན་first level of checking སོང་སྟེ་ནོག། ཡང་རེན་ཌམ་ནའི་ཟེ་ཤན་གཉིས་པའི་ནང་ང་འདེམས་སྐོས་གཙོ་གནས་སི་ཕི་ཡ་EVM་གུན་ལེན་ཅེས་ཨིན་ནོག་མོལ་ཏེ་ནོག། ཁོང་ངི་ཤད་ད་མཛད་ཅེས་ལ་འཕྲུལ་འཁོར་གུན་ལ་ནམ་བར་བཏགས་ཏེ་ཡོད་མཁན་དང་སོཕ་ཝེར་མི་གུན་ནི་ཐེ་གཏོགས་ཅིག་མེད་པར་བདམས་ཅེས་ཨིན་ནོག་མོལ་ཏེ་ནོག། ཚོགས་པའི་ནང་ང་འདེམས་སྐོས་ནང་ང་བཀོལ་ཅེས་ཅན་འཕྲུལ་འཁོར་402་ཁོ་ཁྱོངས་ཏེ་ནོག། དེ་ཡང་འདེམས་སྐོས་གཙོ་གནས་298་དེ་ཕི་ཡ་འཕྲུལ་འཁོར་ཡོང་ཅེས་དང་VVPAT་B4C་U་གུན་ཕི་ཡ་བརྒྱ་ཐོག་ནེ་35་བོ་ཧྲིས་ཏེ་བོར་ཏེ་ཡོད་མོལ་ཏེ་ནོག། ལོག་ས་བའི་འདེམས་སྐོས་ཕི་ཡ་ཁྱུང་རུ་གམ་ཡུལ་ལི་ནང་ང་གྲ་སྒྲིག་དང་འབྲེལ་ཏེ་CVP་ལས་འགུལ་ཧྲུལ་ཏེ་ནོག། ལས་འགུལ་ལི་ནང་ང་མི་མང་ཀུན་ལ་ཨེ་པིར་བགོས་ཏེ་སལ་མཁན་ནི་གཟིགས་རྟོག་ལེན་ན་མཛད་དེ་ནོག། ཡང་འདེམས་ཤོག་སལ་མཁན་མང་ཤོས་ན་འདེམས་སྐོས་ནང་ཁག་ལེན་ཅེས་ལ་ཧ་གོ་སྤེལ་ཏེ་ནོག། ཨིན་ན་ཏུ་ལ་ཨོ་ཕིས་ཀ་ནུན་དིས་ཀི་དི་གུ་ལམ་ཧུ་སེན་ནི་ཐུགས་ཁག་ལེན་མཁན་གུན་དང་འབྲེལ་ཡོད་གུན་ལ་འདེམས་ཤོག་སལ་མཁན་གྲངས་ཀ་མང་པོའི་ནང་ང་ཡོང་ཅེས་ལ་ཞུ་ཕུལ། ལོག་ས་བའི་འདེམས་སྐོས་ཕི་ཡ་ཀར་གིལ་ལི་ནང་བཀོལ་ཅེས་ཅན་ནི་EVM་དང་VVPAT་འདེམས་སྐོས་དཔོན་པོ་ཤྲི་ཀན་སུ་སི་དབུ་བཞུགས་སི་ནང་ང་SSP་ཀར་གིལ་ཤྲི་རམ་བཞུགས་ཏེ་ཡོད་དུས་བདམས་ཏེ་ནོག། ཨིན་ན་ཏུ་ལ་ཡུལ་ལི་ལྡ་ནེ་ཤྲི་དི་སྡེ་གུན་ནི་འཐུས་མི་གུན་ནང་བཞུགས་ཏེ་ཡོད་དེ་ནོག། ལོག་ས་བའི་འདེམས་སྐོས་ཁག་དང་པོའི་ཕི་ཡ་ཡུལ་གང་པོའི་ནང་ང་འདེམས་སྐོས་ལས་འགུལ་ཧྲུལ་ཅེས་ཤུགས་ཆེ་སོང་སྟེ་ཡོད་དེ་ནོག། ཤྲི་དི་སྡེ་གུན་ནི་འགོ་སྐྱོང་རྒན་པ་གུན་ནི་རྒྱལ་ཁག་སོ་སོའི་ནང་ང་འདེམས་སྐོས་ལས་འགུལ་ཧྲུལ་ལིན་ཅིག་བཏང་ནོག། BJP་འདེམས་སྐོས་ལས་འགུལ་ངར་ཤུགས་དང་མཉམ་པོ་ཧྲུལ་ལིན་ཅིག་བཏང་ནོག། སྲིད་བློན་དང་BJP་འགོ་སྐྱོང་རྒན་པ་རྒྱལ་ཁག་གི་སོ་སོའི་ནང་ང་འདེམས་སྐོས་ལས་འགུལ་ཧྲུལ་ལིན་ཅིག་བཏང་ཨིན་ནོག། རི་ཛརབ་བེང་ཨོཕ་ཨིན་ཌི་ཡའི་འཛམ་གླིང་གང་པོའི་ནང་ང་ཚོང་ས་གུན་ནི་ཀ་རྒྱ་གར་རི་པེ་ནེ་མིང་ཅན་གྱུར་ཅུག་ཅེས་ལ་ལས་ཚིར་སྣ་ཚོགས་ཤིག་ཧྲུལ་ཏེ་ནོག། རྒྱ་གར་རི་རྒྱུ་ནོར་རི་ཨཱཏ་མ་ནིར་བྷར་བིཀ་སིད་བྷ་རད་ཅིག་ཅོ་ཅེས་ལ་སྲིད་བློན་ན་རེན་དར་མོ་དི་རྒྱ་གར་རི་པེ་ནེ་མང་ང་སུ་ཚང་མ་བཀོལ་ཐུབ་པ་ཅོ་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཨི་བོ་ནང་ངི་ན་བོར་ཏེ་རི་ཛརབ་བེང་ཨོཕ་ཨིན་ཌི་ཡའི་ཨི་ཐོག་ག་ལས་ཚིར་མང་པོ་ཞིག་ཧྲུལ་ཏེ་ནོག། རྒྱ་གར་རི་པེ་ནེ་ཕར་དང་ཚུར་ལེན་བཏང་ཅེས་ལ་རིན་ཉུང་ངུན་ལེན་ནིན་ཅིག་བཏང་ངེ་ནོག། ཡང་RBI་ཕྱོགས་ནེ་ཡུལ་22་སི་ནང་དངུལ་མཛོད་ཁང་གུན་ལ་སྤེ་ཤལ་ཝོ་སི་ཊོ་རུ་པི་ཨེ་ཀའུན་ཊ་ཕེས་ཏེ་རྒྱ་གར་རི་པེ་ནེ་བཀོལ་ཅེས་ལ་སྣང་བ་སལ་ཏེ་ཡོད་དེ་ནོག། རི་ཛརབ་བེང་ཨོཕ་ཨིན་ཌི་ཡའི་པེ་ནེ་ཐབས་ཇུས་སི་ཀ་མི་ཊིས་ཨི་རྒྱུ་ནོར་རི་ལོ་24་དང་སང་ཨེ་ཟླ་གཉིས་པ་རི་ལི་ཚོགས་པ་ཚོགས་སིན་ཅིག་དེ་རིང་མུམ་བའི་ནང་ང་འགོ་འཛུགས་སོང་སྟེ་ཡོད་དེ་ནོག། པེ་ནེ་ཐབས་ཇུས་སི་སྐོར་རི་བརྗོད་བྱའི་ཀ་གཟའ་པ་སངས་སི་ཞག་ག་RBI་ག་ཝར་ནར་ཤག་ཏི་ཀན་ཏ་དཱས་སི་ཁྱབ་བསྒྲགས་མཛད་ཅེས་ཨིན་ནོག། པེ་ནེ་ཐབས་ཇུས་སི་ཀ་མི་ཊིས་ཕར་བ་རི་ཟླའི་ནང་ང་པོ་ལི་སི་རེ་པོ་རེཊ་རི་ཚད་བརྒྱ་ཐོག་ནེ་6་དང་བཅུ་ཟུར་ལྔ་སྔོན་དང་ཙོགས་ལ་ཆད་མེད་ལ་བོར་ཅེས་ལ་ཐག་བཅད་ལེན་ཏེ་ཨིན་པིན། UGC་ཐག་བཅད་ལེན་མཁན་ནང་བཞིན་2024་དང་སང་ཨེ་ཨེ་ཀེ་ཌེ་མིག་སེ་ཤན་ནི་ཕར་ལ་PhD་སློབ་སྦྱོང་ངི་ནང་ང་NET་ཨང་གྲངས་སི་ལྡན་ནི་ཀ་ཨེཌ་མི་ཤན་སལ་ཅེས་ཨིན་ནོག། ཡང་ཨི་ཐོག་ག་གཙུག་ལག་སློབ་གཉེར་ཁང་ངི་ཕྱོགས་ནེ་ཨིན་ཊར་བིའུ་ལེན་མཁན་བོ་མེད་མཁན་ཅོས་ཏེ་ཨིན་ནོག། ཨིན་ན་དང་མཉམ་པོ་ཨ་ཀ་ཤ་ཝ་ནི་ལེ་ནེ་ད་གནས་ཚུལ་ཐོན།